Rachna Behera, class 9, from Odisha Adarsha Vidyalaya, Gaisilat. My subject is volume of cone. It is a cylinder and it is a cone. ଆର୍ ମାନେ ବନାବାର ଅଛି ଯେ କେନ୍ତାରେ ଆମେ ତାର ଭଲ୍ୟୁମ୍ ଅଫ୍ କୋନ୍ କେନ୍ତାରେ ବାହାର କରାବାର ଅଛି। ଆମେ ଯୁଡ଼େ କୋନ୍ ଆର୍ ସିଲିଣ୍ଡର ସେମ୍ ହାଇଟ୍ ଆଉ ସେମ୍ ରେଡିୟସ୍‌ରେ ନେବାର ଅଛି। ତାପରେ ସିଲିଣ୍ଡରର ତାର ଭଲ୍ୟୁମ୍ ହଉଛେ ପାଇ ଆର୍ ସ୍କୋୟାର ଏଚ୍। ଆମେ ପହେଲାରୁ ସେଟା ଜାନିଛୁ। ବେଲେ ତାପରେ ଆମେ ଗୁଟେ ଇଟା ସିଲିଣ୍ଡର ଏ, ଆଉ ଇଟା ଗୁଟେ କୋନ୍ ଏ। କୋନ୍ ଦୁଇଟାକର ସେମ୍ ହାଇଟ୍ ଆର୍ ସେମ୍ ରେଡିୟସ୍ ଅଛେ, ବେଲେ ଯଦି ବି ସେ କୋନ୍‌ର ଦୁଇଟାକର ଯଦି ବି ସମାନ ରେଡିୟସ୍ ଆର୍ ସମାନ ହାଇଟ୍ ଅଛେ, ବେଲେ ଆମେ ସେ କୋନ୍‌ରେ ତିନ୍ ଥର ବେଲ୍ ୟା ପେନ୍ ଜାଣା ବି ହେଲେ ତିନ୍ ଥର ଇଥିରେ ରୁକଲେ, ବେଲେ ପହେଲା ରୁକଲେ ତିନ୍ ଭାଗର ଭାଗେ ହେବା, ଆଉ ଥରେ ରୁକଲେ ତିନ୍ ଭାଗର ଦୁଇ ଭାଗ ହେବା, ଆଉ ଥରେ ରୁକଲେ ପେଗ୍ ହେଇଯିବା। ବେଲେ ତାପରେ ଆମେ ଜାନି ପାରଲା ଯେ ଇଟାନୁ ତିନ୍ ଗୁଣ କମ୍ ଅଛେ ତାର ଭଲ୍ୟୁମ୍। ବେଲେ ତାପରେ ଏନ୍ତାରେ ଯଦି ବି ଇଟା ତାର ବାହାର କରିଦେଲା, ତାର ଭଲ୍ୟୁମ୍ ବାହାର କରିଦେଇକରି ଜାନଲା ବେଲେ ଆମେ ଇଜିଲି କନିକୁଲାର ଟୋପି, କନିକୁଲାର ସ୍ପିକର, କନିକୁଲାର ପିକା, ବେଲେ ଡିଫରେଣ୍ଟ ଅବଜେକ୍ଟ କନିକୁଲାର ହେଇଥିବା, ସେଟା ଆମେ ଇଜିଲି ବନେଇ ପାରମା। ଫର୍ମୁଲା ହଉଛେ 1/3 ପାଇ ଆର୍ ସ୍କୋୟାର ଏଚ୍। ତ ଏଇଟା ମ୍ୟାଥରେ ଯାଉଛି? ହଁ। ନା କାଣା କହ? ଆରାଧନା ପ୍ରଧାନ, ବାପୁଜୀ ହାଇସ୍କୁଲ, ବୋଦରପାଲି, କ୍ଲାସ୍ 9। ତ ପ୍ରୋଜେକ୍ଟର ନା? ରିମୋଟ କଣ୍ଟ୍ରୋଲ ଗ୍ରାସ ମୋୱର। ମାନେ ବର୍ତ୍ତମାନ ସମୟରେ ଘାସ କାଟବାଟା ଏକ ସମସ୍ୟା ରୂପେ ଦେଖାଦେଇଛେ। ଏଟାକେ କିଏ କାଟବାର୍‌କେ ମାନେ ପସନ୍ଦ ନି କରବାର୍, କାହେଲେ କି ଏଟା ବହୁତ ସମୟ ସାପେକ୍ଷ ଆଉ ନିରସ ଏ। ଆମେ ଘରର ସାମ୍ନାରେ ବି ସୌନ୍ଦର୍ଯ୍ୟ ବୃଦ୍ଧି ଲାଗି ଲନ୍ ସୃଷ୍ଟି କରସୁଁ, ପାର୍କ ମାନଙ୍କରେ ବି ଘାସ ଥିସି, କିନ୍ତୁ ଯେତେବେଲେ ସେ ଘାସକେ କିଏ ନା କାଟୁନା, ସେଟା ବଢି ଯାଏସି ବହୁତ, ତ ସେତେବେଲେ ସେନୁ କୀଟ ପତଙ୍ଗ ମାନଙ୍କର ପ୍ରାଦୁର୍ଭାବ ବଢି ଯାଏସି ଆଉ ପରିବେଶ ମଧ୍ୟ ପ୍ରଦୂଷିତ ହୋଇଯାଏସି। ତ ଏଇଟା ଗୁଟେ ଏନ୍ତା ଯନ୍ତ୍ର ଏ, ଯେନ୍ ସାହାଯ୍ୟରେ କି ଜଣେ ମାନେ ତାହାକେ ଲେବର କରବାର୍‌କେ ନି ପଡେ, ସେ ଠିଆ ହେଇକିନା ସବୁ ମାନେ କାଟି ପାରବା। ତ ଏଇଟା ଇନୁ ସୋଲାର ପ୍ୟାନେଲ ଲାଗିଥିବା, ଆଉ ସୋଲାର ପ୍ୟାନେଲରେ ଇଲେକ୍ଟ୍ରିସିଟି ଇନକେ ଆସବା, ଆଉ ଇନୁ ହୁଇଲକେ ଆଉ କଟରକେ ଯିବା, ଆଉ ଏଇଟା ରିମୋଟ ଦ୍ୱାରା ମାନେ ଚାଲବା, ଆଉ ଇନୁ ସେନ୍ସର ଲାଗିଥିବା। ଯେତେବେଲେ ଆମେ ଅନ୍ କରମା, ଏଇଟା ରିମୋଟ ଦ୍ୱାରା ଚାଲବା, ଆଉ ସବୁ ଘାସକେ କାଟି ଯିବା। ଆଉ ଏଇଟା ଏଥିରେ ଅନେକ ଗୁଡିଏ ମାନେ ଉପଯୋଗିତା ରହିଛି, ଯେନ୍ତା କି ରିମୋଟ କଣ୍ଟ୍ରୋଲ, ତାପରେ powered by solar panel, low cost, ମାନେ ଏଟା ଅତି ମାନେ କମ୍ ଦାମରେ ହେଇପାରବା, ଯେଟା କି ସମକିର ଲାଗି ଆଭେଲେବୁଲ ହେ। ଆଉ ପୋର୍ଟେବଲ, ଆମେ ଏଟାକେ ଯେନକେ ଚାହେମା ସେନକେ ନେଇ ପାରମା। ମାନେ ଏଟାକେ ଇନୁ ଜଏନ୍ କରମା, ମାନେ ଆମେ ଯେନକେ ଚାହେମା ଇଜିଲି ନେଇ ପାରମା। ଇଜି ଟୁ ଅପରେଟ୍, ମାନେ ଚଲାବାଟା ବି ବହୁତ ସହଜ, ଛୋଟ ଛୁଆଟେ ବି ଚଲେଇ ପାରବା, ଆଉ ରିଲାଏବୁଲ ଆଣ୍ଡ ସେଫ୍। ତ ଇ ସବୁ ନୁ ଏଟା ମାନେ ଧାନ ବି କାଟି ପାରବା। ଯଦି ଟେକ୍ନୋଲୋଜିକେ ଡେଭଲପ କରି କରି କଟରଟା ଗୁଟେ ସାଇଡ୍ ସବୁ ଧାନକେ ଗଦେଇ ଦେଇ ପାରୁଛେ, ତ ଏଥିରେ ଧାନ ବି କଟି ପାରବା। ଆଉ ଏଥିରେ ବିଲକୁଲ ବି ମାନେ ବିଲକୁଲ ବି ପରିବେଶ ପ୍ରଦୂଷଣ ନି ହୁଏ। ଆଗରୁ ଯେନ୍ ଘାସ କଟା ଯନ୍ତ୍ର ମାନେ ବାହାରିଛେ, ସେଥିରେ ମାନେ ଇନ୍ଧନ ଯେନ୍ତା କି ପେଟ୍ରୋଲ, ଡିଜେଲ ଇତ୍ୟାଦି ବ୍ୟବହାର ହେସି, ଯାହା ଫଳରେ କି ସେନ ଧୂଆଁ ବାହାରସି ଆଉ ବାୟୁ ପ୍ରଦୂଷଣ ହେଇଥିସି। ଆଉ ଏଥିରେ ସୋଲାର ପ୍ୟାନେଲ ଲାଗିଛି, ଯେନ୍ ଫଳରେ କି ଇନୁ ଧୂଆଁ ନି ବାହାରେ ଆଉ ପରିବେଶ ପ୍ରଦୂଷିତ ନି ହୁଏ। ଏଟା ପୁରାପୁରି ଭାବେ ଇକୋ ଫ୍ରେଣ୍ଡଲି ହେ। ମିତାରାଣୀ ଷଡ଼ଙ୍ଗୀ। କେନ୍ ସ୍କୁଲ? ବାପୁଜୀ ହାଇସ୍କୁଲ, ଗୁଦେରପାଲି। କେତେ ପଢୁଛ? ନାଇନ୍ଥ। ଏଟା ହଉଛେ ଫ୍ଲୋର କ୍ଲିନର, ଏଥିରେ ଅଛି କର୍ପୂର, ସୋଡା ଓ ଭିନେଗାର ଅଛି। ଏଟା ହଉଛେ 6 6 12 ଭୋଲ୍ଟର ମୋଟର ଲାଗିଛେ। ଏଟା ଏଥି ତଲେ ଅଛି ପ୍ଲେଟ୍, ପ୍ଲେଟ୍ ତଲେ ଅଛି ସ୍ପଞ୍ଜ। ପ୍ଲେଟ୍ ସାହାଯ୍ୟରେ ଇ ପାନିଟା ସବୁଆଡ଼େ ଛିଞ୍ଚିବାର୍ ଲାଗି ସାହାଯ୍ୟ କରବା, ହେଲା। ପାନିଟା ସବୁଆଡ଼େ ଛିଞ୍ଚିବା, ଇ ସ୍ପଞ୍ଜ ସାହାଯ୍ୟରେ ସବୁଆଡ଼େ ସଫା ହେଇଯିବା। ହଁ, ହଁ। ଅଟୋମେଟିକଲି ସାହାଯ୍ୟ। ଏଥିରେ ମିନିମମ୍ ତମକୁ ଲାଗବା 1000। ଏଟା ବ୍ୟାଟେରୀ 12 ଭୋଲ୍ଟ ପଡ଼ବା 700, 6 6 12 ଭୋଲ୍ଟର ଯେହେତୁ ମୋଟର ଲାଗିଛେ, ସେଥିରେ ପଡ଼ବା ମିନିମମ୍ 300-400 ପଡ଼ବା। ଆରୁ ଏ ପ୍ଲଗକୁ 100। ମୋ ନାଁ ହଉଛି ଜିତେଶ ସାହୁ। କେତେ ପଢୁଛ? ମେଟ୍ରିକ। କେନ୍ ସ୍କୁଲ? ବୁଦ୍ଧଦେବ ନୋଡାଲ ହାଇସ୍କୁଲ, ଦୁନିଆପାଲି। ପ୍ରୋଜେକ୍ଟର ନାଁ କାଣା? ଧୂଆଁ ବିଶୋଷକ ଯନ୍ତ୍ର। ତ ଏଥିରେ କାଁ କରବା ଧୂଆଁ? ବେଲେ ଆମର ଯେ ରୋଷେଇ ଘରେ ଥିସି ଧୂଆଁ, ଆମେ ସେଲ୍‌ନୁ ଫିଟିଂ କଲେ ବି ହେବା, ଆମର ଚୁଇଲ୍ ପାଖରେ ରଖଲେ ବି ହେବା। ଚମେରେ ଚୁଇଲ୍ ପାଖରେ ରଖଲା ବେଲେ ଆମେ ନଲ୍ ବାହାର କରି କରି କିନି ଆମେ ଅଲଗା ଟାଙ୍କି ବି ଦେଇପାରମା। ଆର୍ ସେଲ୍‌ଟା ରଖଲା ବେଲେ ଆମର ଅଟୋମେଟିକ୍ କିନି ଆମେ ସୁଇଚ୍ ଦେଲା ବେଲେ ତାର ଧୂଆଁ ବାହାରକେ ଫିକି ଦେବା, ସେଲ୍‌ଟା ଫିଟିଂ କଲା ବେଲେ। ତ ଏଥିରେ ଲାଭ? ଲାଇନ୍‌ରେ ବି ହନ୍ତା କରିପାରବା ଆରୁ ବ୍ୟାଟେରୀରେ ବି। ତ ଏଥିରେ ଲାଭ କାଣା ହେବା? ଲାଭ ଯେ ଆମର ଘରେ ମା ମାନେ ଥିସନ୍, ଚୁଇଲ୍ ଦ୍ୱାରା ଆମର ହନ୍ତା କରସନ୍ କିନି, ଆମର ତାକର ରୋଷେଇ। ଯାହା ଧୂଆଁ ଥିସି ତାକର ଏକେଇ ଆସି, ଯାହା ଧୂଆଁ ଥିସି ଏକେଇ ଆସି, ତାମାନେ ହନ୍ତା ହେଇ ଆସି, ତା ରୋଗ ବି ହେସି, ଆଖି ବି ହେସି, ଆଖି ବି ଖରାପ ହେସି। ବେଲେ ଯାହା ଧୂଆଁ ଥିବା ସବୁ ଘିଚବାର, ବାହାରକେ ଫିକି ଦେବା। ଧୂଆଁଟା ସେ ଭିତରେ ଘିଚି ନଉଛେ। ରୋକି ପାରୁଛି ଧୂଆଁ। ଧୂଆଁ ଘିଚୁଛି। ତ ତ ଏଥିରେ କାଣା କାଣା ବ୍ୟବହାର କରିଛ, ଭିତରେ କାଣା ଲାଗିଛେ? ଆମେ ଭିତରେ ପତି ଦୁଇଟା, ହଁ। ଇଆଡ଼େ ଗୁଟେ, ଇଆଡ଼େ ଗୁଟେ, ଇଆଡ଼େ ଘିଚିବାର୍ ଲାଗି କଥା ହେଇଛେ, ଆରୁ ଇଆଡ଼େ ଫିକବାର୍ ଲାଗି ଦୁଇଟା ମୋଟର, 6 ଭୋଲ୍ଟର, ଆଉ ଦୁଇଟା ବ୍ୟାଟେରୀ, 9 9 ଭୋଲ୍ଟର। ଆଉ ଇଆଡ଼େ ସୁଇଚ୍, ଆରୁ ଦୁଇଟା ସୁଇଚ୍, ବେଲେ। ଅନିନ୍ଦିତା ମହାପାତ୍ର। ଅନିନ୍ଦିତା ମହାପାତ୍ର, କେତେ ପଢୁଛ? 10। କେନ୍ ସ୍କୁଲ? ଗ୍ରାମ ପଞ୍ଚାୟତ ହାଇସ୍କୁଲ, ଚିଖଲି। ତ ପ୍ରୋଜେକ୍ଟର ନାଁ କାଣା? ଭୂମିକମ୍ପର ସତର୍କ ଘଣ୍ଟି। ତ ଭୂମିକମ୍ପର ସତର୍କ ଘଣ୍ଟି କେନ୍ତା କରି ଦେବା? କାଣା କାଣା ସାମାନ ଲାଗ୍ବା, କାଣା କାଣା ଲଗେଇଛ? ଇଏ କାର୍ଡବୋର୍ଡ ଲାଗିଛେ, ଇଟା ଷ୍ଟିଲ୍ not ଝୁଲୁଛେ ଇଟାର ଭିତରେ, ତାପରେ ବ୍ୟାଟେରୀଟି ଅଛେ 9 ଭୋଲ୍ଟର, ତାପରେ ବଜରଟି ଲାଗିଛେ, ଏଲଇଡି ବଲ୍ବଟି ଲାଗିଛେ। ଇଟା ଦୁଇଟା ପଜିଟିଭ ନେଗେଟିଭ ତମ୍ବା ତାର ଲାଗିଛେ। ଇଟା ସୁଇଚ୍ ଅନ୍ କଲେ ତାପରେ ବଜର ବାଜବା ବେଲେ ତାପରେ ଆମେ ଭୂମିକମ୍ପ ହେବା ବୋଲି ଆଗରୁ ସତର୍କ ରହିପାରମା। ଭୂମିକମ୍ପ ହେବାର କେତେ ଆଗରୁ ଇଟା ଆମକୁ ସୂଚନା ଦେବା? 10-15 ମିନିଟ୍ ଆଗରୁ। ଭୂମିକମ୍ପ କେନ୍ତା କରି ହେସି? ପୃଥିବୀ ପୃଷ୍ଠର ସେ କିଛି ଅଂଶ ସେକେଣ୍ଡକେ ଥରି ଉଠ୍ସି ସେ ମାଟି ବେଲେ ତାପରେ। ଭୂମିକମ୍ପ। କାଏଁ ନା ତୁମର ନାଁ? ତୁଳସୀ। ତୁଳସୀ ଦେବ। କେନ୍ ସ୍କୁଲ? OAV Gaisilet. Gaisilet. କେତେ ପଢୁଛ? ନାଇନ୍ଥ। ପ୍ରୋଜେକ୍ଟର ନାଁ କାଣା? Auto charging light. Auto charging light. Light. ତ ଏଥିରେ କାଣା ଫେସିଲିଟି ଅଛେ ବୋଲି ଭାବୁଛ? ଏଥିର୍ ଫେସିଲିଟି ଅଛେ କି ଆମେ ଲାଇଟ୍‌କେ ଅଟୋ ଚାର୍ଜ କରିପାରମା। ହଁ। ଫାର୍ଷ୍ଟ ଅଫ୍ ଅଲ୍, ତାପରେ ସେକେଣ୍ଡରେ ଯେନ୍ ବି ଏନି କ୍ଲାଇମେଟିକ୍ କଣ୍ଡିସନ୍ ଥିନ୍ ଆମେ ୟୁଜ୍ କରିପାରମା। ଥାର୍ଡ ହଉଛେ ଯେ ଇଲେକ୍ଟ୍ରିସିଟିକେ କିଛି ପରିମାଣ ଥି ରିସାଇକେଲ୍ କରିପାରମା। ଆଉ low cost, no air pollution. ତ ଏଥିରେ ଆମକୁ କାଣା କାଣା ଏଥିରେ ୟୁଜ୍ କରିଛ ତମେ ବତ? ଗୋଟେ 6 ଭୋଲ୍ଟର battery, inverter circuit, converter circuit, relay switch, light. ଏଟା 6 ଭୋଲ୍ଟର ବ୍ୟାଟେରୀ ଏ, 6 ଭୋଲ୍ଟର ବ୍ୟାଟେରୀକେ ଇନଭର୍ଟର ସର୍କିଟ୍ ଥିନ୍ କନେକ୍ଟ କରମା। ଏଟା କନେକ୍ଟ କଲା ପରେ DC current AC current ଥିନ୍ ତ କନଭର୍ଟ ହେବା ହିଁ ହେବା, ଇନକ୍ରିଜ ହେଇଯିବା ଭୋଲ୍ଟେଜ। ଯେତେବେଲେ ଭୋଲ୍ଟେଜ ଇନକ୍ରିଜ ହେଇଯିବା, ସେଟାକେ ଆମେ କନଭର୍ଟର ସର୍କିଟ୍ ଥିନ୍ କନେକ୍ଟ କରିଛୁ। କନଭର୍ଟର ସର୍କିଟ୍‌ର କାମ ହଉଛେ କି ଭୋଲ୍ଟେଜକେ ଷ୍ଟୋର କରବା। ବେଲେ ଆମକୁ ଯେତେ ଭୋଲ୍ଟେଜ ଦରକାର, ସେଟାକେ ଆମେ ତ ୟୁଜ୍ କରମା, ଆଉ ଯେନ୍ ଏକ୍ସଟ୍ରା ଥିବା ଆମେ ଅଲଗା ଆଉଟପୁଟ୍ ନେଇକରି ୟୁଜ୍ କରିପାରମା। ଇ ଲାଇଟ୍ ଯେତେବେଲେ, ବେଲେ ବ୍ୟାଟେରୀ ଯେତେବେଲେ ଚାର୍ଜ ହେବା, ଲାଇଟ୍ ଚାର୍ଜ ହେଇଗଲା। ଲେକିନ୍ ଇନୁ ଯେତେବେଲେ ଭୋଲ୍ଟେଜ ଲୋ ହେଇଯିବା, ବେଲେ ସେତେବେଲେ ଆମେ କେନ୍ତା କରି ଇଟାକେ ଚାର୍ଜ କରିପାରମା? ଦେଖୁନ୍, ରିଲେ ସୁଇଚ୍‌ର କାମ ହଉଛେ ଯେନୁ ହାଇ ଇଲେକ୍ଟ୍ରିସିଟି ଥିସି, ସେ ଲୋ ଇଲେକ୍ଟ୍ରିସିଟି ନିକେ ସେଟାକେ ନେବା, ଯେନୁ ଲୋ ଇଲେକ୍ଟ୍ରିସିଟି ଦେବା ସେଟାକେ ଫିଲ୍ ଅପ୍ କରବା। ବେଲେ ଇ ରିଲେ ସୁଇଚ୍‌ର ହେଲ୍ପ ଯେତେବେଲେ ଇନୁ ଚାର୍ଜ କମ୍ ହେଇଯିବା, ବେଲେ ଇନୁ ଚାର୍ଜ ଇ ବ୍ୟାଟେରୀକେ ଯିବା। ଇ ବ୍ୟାଟେରୀନୁ ଇଟା ଇନଭର୍ଟର ସର୍କିଟ୍ କନେକ୍ଟ ଅଛେ, ବେଲେ ଫିର୍ 6 ଭୋଲ୍ଟନୁ ଫିର୍ ଜହ ଭୋଲ୍ଟେଜ କରିନେବା, ସେଟାକେ ଫିର୍ ଆମେ ୟୁଜ୍ କରମା, ଫିର୍ ଇ ପ୍ରୋସେସ୍ କଣ୍ଟିନ୍ୟୁ ରହେବା। ରିଙ୍କି ସାହୁ। କେନ୍ ସ୍କୁଲ? ତାଲପାଲି ନୁରାଲ ହାଇସ୍କୁଲ। କେତେ ପଢୁଛ? ନାଇନ୍। ପ୍ରୋଜେକ୍ଟର ନାଁ କାଣା? ବର୍ଷା ଜଲ ସଂଗ୍ରହଣ। ବର୍ଷା ଜଲ ସଂଗ୍ରହ। ତ ବର୍ଷା ଜଲ ସଂଗ୍ରହ କରବା ଲାଗି ଆମକୁ କାଣା କରା ପଡବା? ଗୁଟେ ଛତରେ ଗୁଟେ ଟାଙ୍କିଟେ ରଖାଯିବା। ସେ ଟାଙ୍କିରେ ଯେନ୍ ପାଏନ୍‌ଟା ରହେବା, ସେ ପାଏନ୍ ରହିକରି ଗୁଟେ ବଡ଼ ପାଇପରେ ଆସିକରି ଗୁଟେ ବଡ଼ କୋଠା ଘରେ ରଖାଯିବା। ସେ କୋଠା ଘରେ ଯେତେବେଲେ ପାଏନ୍, ଯେତେବେଲେ ଦୂଷିତ ପାଏନ୍ ଆଏସି କିନି, ସେ ପାଏନ୍ ରିସାଇକେଲ୍ ହେଇକରି ପିଇବାର୍‌କେ ୟୁଜ୍ କରି ହେବା। ତାପରେ ହେ ପାଏନ୍ ପିଇବା, ତାପରେ ଚାଷ୍ କାମରେ ୟୁଜ୍ କରି ହେବା, ଗାର୍ଡେନରେ ଦେହେବା। ଯେତେବେଲେ ପାଏନ୍‌ର ଦରକାର ଥିସି, ଖରା ମାସ ପାଏନ୍ ନି ମିଲଥାଏ, ସେ ପାଏନ୍ ସଞ୍ଚୟ କରି ରଖିଥିଲେ କାମ ଦେବା। ସୁଶାନ୍ତ ସାହୁ। କେନ୍ ସ୍କୁଲ? VSSNSS Mangalanagar, Kothamal. Kothamal. ପ୍ରୋଜେକ୍ଟର ନାଁ କାଣା? ଇଟା ବୋଲେ ଜିରୋ କାର୍ବନ ସୋଲାର ହୋମ୍। ତ ଏଥିରେ କାଣା ଅଛେ ପ୍ରୋଜେକ୍ଟ? ବେଲେ ଆମେ କାର୍ବନର ଆବଶ୍ୟକ ନି କରି, ଯେନ୍ଟା କି ଆମେ କାର୍ବନକେ ବ୍ୟବହାର ନି କରି ଆମେ ବିଦ୍ୟୁତ ଶକ୍ତି ଉତ୍ପାଦନ କରିପାରମା, ଯେନ୍ଟା କି ଆମର ସୌର ଶକ୍ତି, ଯେନ୍ଟା କି ଅକ୍ଷୟ ସମ୍ବଳ। ଆମେ ସୌର ଶକ୍ତି କେବେ ହେଲେ ସରିପାରବ ନାହିଁ। ଆଉ ଯଦି ଆମେ ଯଦି କୋଇଲାକେ ଯଦି ବ୍ୟବହାର କର୍ମା ବୋଲେ ତାହା ନବୀକରଣ ଯୋଗ୍ୟ, ତାହା ପୁନର୍ବାର ସୃଷ୍ଟି ହେଇପାରବ ନାହିଁ। ଯଦି ସୃଷ୍ଟି ହେବା ବୋଲେ ଶହ ଶହ ବର୍ଷ ଲାଗ୍ବା। ତେଣୁ ଆମେ ଯଦି ସୂର୍ଯ୍ୟାଲୋକକେ ଯଦି ବ୍ୟବହାର କର୍ମା ବୋଲେ ସେଟା କେବେ ସରିପାରବା ନାହିଁ। ତା ଦ୍ୱାରା ଆମେ ଘରର କିଛି ଅନେକ ଗୁଡ଼ିଏ ଉପକରଣ ଚଲେଇ ପାରମା, ଆମେ ଚାଷ କାର୍ଯ୍ୟ ମଧ୍ୟ କରିପାରମା ଏବଂ ଆମ ବର୍ତ୍ତମାନ ପିଢ଼ି ମାନଙ୍କର ଲାଗି ତାହା ଆମ ପ୍ରାକୃତିକ ସମ୍ବଳର ସଂରକ୍ଷଣ ମଧ୍ୟ। କେନ୍ ନାଁ? ଆକାଶ କୁମାର ସାହୁ। କେତେ ପଢୁଛ? IX। କେନ୍ ସ୍କୁଲ? ଗଭର୍ଣ୍ଣମେଣ୍ଟ ନୋଡାଲ ସ୍କୁଲ, ଗାଇସିଲାଟ। ପ୍ରୋଜେକ୍ଟର ନାଁ? Water ATM. Water ATM. ତ ଏଥିରେ କାଣା ଅଛେ? ଲାଭ କାଣା? ଏଥିରେ ଆମେ ଆମର ବିଶ୍ୱରେ ଜଳ ସମସ୍ୟା ଗୋଟେ ମୁଖ୍ୟ କାରଣ ଏ। ବଡ଼ ବଡ଼ ଟାଉନ ମାନକୁ ଇଟା ଗୋଟେ ଭୟଙ୍କର ରୂପ ଧାରଣ କରିଛେ। ଆମେ ଜାଣତରେ ବା ଅଜାଣତରେ ବହୁତ୍ ଜଳ ଅପଚୟ କରିଥିସୁଁ, ବେଲେ ବେଲେ ଅତ୍ୟଧିକ ପରିମାଣରେ ଜଳ ଅପଚୟ କରିଥିସୁଁ। ଆମେ ଯଦି ଜଳ ଯଦି ସଂରକ୍ଷଣ ନି କର୍ମା, ଆମର୍ ଆଗାମୀ ପିଢ଼ିରେ ଆମର୍ ଛୁଆ ପିଲାମାନଙ୍କୁ ଜଳର ଅଭାବ, ଘୋର ଅଭାବ ଦେଖାଯିବା। ବେଲେ ଆମେ ଏଇଟା ଜଳକେ ସଂରକ୍ଷଣ ଗୋଟେ ପ୍ରୋଜେକ୍ଟ ତିଆରି କରାହେଇଛେ, ଯେଥିରେ କି ପାୱାର ବ୍ୟାଙ୍କ ଲାଗିଛେ, ଆର୍ଡୁଇନୋ ବୋର୍ଡ ଲାଗିଛେ, ଆଉ ଇ LCD display ଲାଗିଛେ, LED bulb ତିନିଟା ଲାଗିଛେ, ରିଲେ ମଡ୍ୟୁଲ ଲାଗିଛେ, ୱାଟର ପମ୍ପ ଲାଗିଛେ, ଆଉ USB cord ଲାଗିଛେ, ଆଉ ୱାଟର ଟ୍ୟାଙ୍କଟେ ଅଛେ। ଇ ଆର୍ଡୁଇନୋ ବୋର୍ଡକେ ଏନ୍ତା ସେ ପ୍ରୋଗ୍ରାମିଂ କରାହେଇଛେ ଯେ କି ଯଦି ଆମେ 1କେ ଯଦି ପ୍ରେସ୍ କର୍ମା, ବେଲେ ତିନି ଥର ବଜିଂ ବେଲ୍ ଶୁଣାଯିବା, ଯାହାକି ବ୍ୟକ୍ତିକେ ଜଳ ସଂଗ୍ରହର ସୂଚନା ଦେବା। ଆଉ ଇ ୱାଟର ପମ୍ପଟା 2.2 ସେକେଣ୍ଡ ଲାଗି ଚଲବା, ଆଉ 100 ଲିଟର ଜଳ ଆମକୁ ପ୍ରଦାନ କରବା। ଆଉ ଯେନ୍ 1ରୁ ଯେନ୍ 0 ତ ଅଛେ, ଏଟା ମିଲିଲିଟର ହିସାବେ ବାହାରବା। 1 ଜାଗାରେ 100 ମିଲିଲିଟର, 2 ଜାଗାରେ 200 ମିଲିଲିଟର। ଆଉ ଏ ଯେନ୍ 2 ତକ ଅଛେ, ଏଟା ଲିଟର ହିସାବେ ବାହାରବା। A ଜାଗାରେ 1 ଲିଟର, B ଜାଗାରେ 2 ଲିଟର ବାହାରବା। ମୁଇଁ ଆପଣଙ୍କୁ ଦେଖେଇ ଦଉଛେ ଏଇଟା। ଏ ଜାଗାରେ, ଏଇଟା କି ଦେଖୁନ୍। ଏ ବାହାରଲା। 1 ଲିଟର। 1 ଜାଗାରେ 100 ମିଲିଲିଟର ଜଳ ବାହାରଲା। ଗୁଟେ ନିର୍ଦ୍ଦିଷ୍ଟ ପରିମାଣରେ ଜଳ ବାହାରଲା। ଆମେ ଯେନ୍ ଟ୍ୟାପ୍କେ ଖୋଲି ଦେସୁଁ ଆଉ ପଲେଇ ଆସୁଁ ବାଲ୍ଟି ଲଗେଇ କରି ବେଲେ ବହୁତଟେ ଜଳ ଅପଚୟ ହେସି। ସେ ଜଳକେ ଆମେ ଯଦି ସଂଗ୍ରହ କର୍ମା ବେଲେ ଆମର ଆଗାମୀ ପିଢ଼ିରେ ଆମର ଛୁଆ ପିଲାମାନେ ସେଟାକେ ୟୁଜ୍ କରିପାରବେ। ଆଉ ଜଳର ଅଭାବ। 100 ମିଲିଲିଟର। ଆଉ 2 ଜାଗାରେ? 2 ଜାଗାରେ 200 ମିଲିଲିଟର। ବାଥରୁମ୍, ଆକ୍ୱାଗାର୍ଡ, ତାପରେ ପାନି ଟ୍ୟାପ୍ ଏଇଟା ୟୁଜ୍ କରିପାରମା। ଆମେ ଯେନ୍ ବାଥରୁମ୍ରେ ଏନ୍ତା ଅନ୍ କରି ଯେନ୍ ଗାଧୁଥିସୁଁ, ସେଥିର୍ ଲାଗି ଜଳ ଅପଚୟ ହେସି। ଆମେ ଯଦି ନିର୍ଦ୍ଦିଷ୍ଟ ପରିମାଣରେ ଜଳ ଆଣିକରି ସେଟାକେ ଆମେ ବ୍ୟବହାର କରିପାରମା। ହଁ, ନାଁ କାଣା? ବବିତା ନାଗ। କେନ୍ ସ୍କୁଲ? ଶାନ୍ତି ମୈତ୍ରୀ ଉଚ୍ଚ ବିଦ୍ୟାପୀଠ, ପଲ୍ଲୀ ବିକାଶ, ବେହେରାମୁଣ୍ଡା। କେତେ ପଢୁଛ? ନବମ ଶ୍ରେଣୀ। ତ ପ୍ରୋଜେକ୍ଟର ନାଁ କାଣା? ଜୈବିକ କୀଟନାଶକ ଔଷଧ। ତ ଏଥିରେ ଆମକୁ କାଣା ଫେସିଲିଟି ଅଛି, କାଣା ଲାଭ ମିଲବା? ଆମେ ବିଭିନ୍ନ ପ୍ରକାର ଚାଷ କରିଥାଉ, ବିଭିନ୍ନ ପ୍ରକାର ସାର ୟୁଜ୍ କରିଥାଉ, ସେଥିରେ ପୋକମାନେ ବହୁତ କମ୍ ସଂଖ୍ୟାରେ ମରିଥାନ୍ତି କିମ୍ବା ଫସଲ ଜମି ଆମର ବେଶୀ କମରେ ହେଇଥାଏ ଓ ଆମକୁ ଜମିର ଆମ ସ୍ୱାସ୍ଥ୍ୟ ପାଇଁ କ୍ଷତିକାରକ। ସେଥିପାଇଁ ଆମେ ଜୈବିକ କୀଟନାଶକ ଔଷଧଟା ବାହାର କରିଛୁ। ଏଇଟା ସ୍ପ୍ରେ କରିବା ଦ୍ୱାରା ଆମର ସ୍ୱାସ୍ଥ୍ୟ ଭଲ ରହିଥାଏ କିମ୍ବା ଫସଲ ଭଲ ହୋଇଥାଏ ଆଉ ମଣିଷର ସ୍ୱାସ୍ଥ୍ୟ ଭଲ ରହିଥାଏ। ତ ଏ ଜୈବିକ ସାର କେନ୍ତା କରି ପ୍ରସ୍ତୁତ କର୍ମା ଆମେ? ଆମେ ଯଦି ବି ଏକରେ ଜମିରେ ନେବାର ଥିବା, ଯଦି ବି ଏକରେ ଜମିରେ ସ୍ପ୍ରେ କରବାର ଅଛେ, 24 ଲିଟର ଜଲ ଓ ଆତ ଗଛର ପତ୍ର ଗ୍ରାଇଣ୍ଡିଙ୍ଗ କଲାଟା ଓ ସାବୁନ ଫେଣ। ଆମେ ପହେଲା 24 ଲିଟର ଜଲ ନେମା, ତାପରେ 24 ଲିଟର ଜଲ ନେଇ ସାରିଲା ପରେ ତାହାକେ ବସେଇ ଦେମା। 24 ଲିଟର ଜଲ ଯେତେବେଲେ ଦେଇ ସାରମା, ସେ ଆତ ଗଛର ପତ୍ର ଗ୍ରାଇଣ୍ଡିଙ୍ଗ କଲାଟା ସେଥିରେ ଡାଲି ଦେମା। ତାପରେ 24 ଲିଟରଟା 12 ଲିଟର ହେବା ପର୍ଯ୍ୟନ୍ତ ସେଟା ସିଝାମା। ହେଇ ସାରିଲା ପରେ ତାହାକେ ଛାଣି ଦେଇକରି ସାବୁନ ଫେଣ ପକାଇମା। ଏବେ ପ୍ରସ୍ତୁତ ହେଇଗଲା ଜୈବିକ କୀଟନାଶକ ଔଷଧ। ଜୈବିକ। କେନ୍ ସ୍କୁଲ? ବୁଧେରପଲ୍ଲୀ ବାପୁଜୀ ହାଇସ୍କୁଲ। ପ୍ରୋଜେକ୍ଟର ନାଁ କାଣା? ଗ୍ରାସ କଟା ମେସିନ୍। ଘାସ କଟା? ତ କାଣା କେନ୍ତା କରି କାଟବା ଏଟା? ନି କାଟି ପାରେ ନେ? ଗୋଟେ ପାଇପ୍ ବ୍ୟବହାର ହେଇଛେ, ମଟର 12 ଭୋଲ୍ଟର, ତାପରେ କଟର, ବ୍ଲେଡ୍, ହଁ, ତାର ମା, ତମର ମା ଗୁଟେ ତ, ଗୁଟେ। Switch, battery. ତ ଏଇଟା ଆମକୁ କେତେ ଦାମରେ ମିଲବା ଏଇଟା? ଏଟା ଆମକୁ ଆମେ ନିଜେ ବି ବନେଇ ପାରମା। ନିଜେ ବି ଆମେ ଘିନିକରି ବନେଇ ପାରମା, ଆରୁ ସୋଲାର ପ୍ଲେଟ୍ କିମ୍ବା ବ୍ୟାଟେରୀ ରେଞ୍ଜରେ ଆମେ କାଟି ପାରମା ଘାସ।